श्रीभवना महाप्रभु धर्म धाम दशर परम ब्रह्म महिमा इंद्र देव जलसी भूषि करते पृथ्वी सत्य श्यामल हो जीवकुल आनंद बंधु गुरु परम ब्रह्म महिमा श्रुति निषेध गीता पंचम अध्याय गोविंद उवाच शुणी गोविंद मने कृत्य संसार सागर चरित आनंद मने प्रशंसिला श्री गुरु प्रादे प्रणमिला प्रणाम करी सते बार गो गुरु ब्रह्मांड ठाकुर मने अप्रते थिला जेते कन्नरे शुणी गली प्रते आहुरी कथाए मोछि तुंभ छामुरे पचारुछि तुलसी वृक्षर विधान कहे हार निज नाम वृक्षक मध्य श्रेष्ठ किंबा ए धर्मे गले काट केते हार उच्च नीच कह निर्णय करिबाच अनेक लोक से बिछंती मुखति पाइबु बोलंती सेवा भक्ति करी ताकू धरी से क्रिया कर्मकू आबर कंठरे पकाई जप करती मंत्र गाई तरिबु बोली भक्त जन करू अछंती केते मान्य ए कथा होइब के मंत कहे हार आदि अंत कन्नरे शुणिथिबि मुई गुरु वचने निर्णयी गुरु वचने निर्णयी अनादि ब्रह्म उवाच शुण गोविंद शुद्ध चेता तुलसी वृक्ष आदि कथा वैकुंठ भुवन रे जान से आदि कंत नारायण निराकार को सेवा करी किछि दिन रे नर हरि देह छाड़िले ही मर्त्ये गले वैकुंठ पुर पथे मानव विष्णु जाउछंती स्वर्गे गंधर्व जगिछंती से पथे बड़ाई आकट विष्णु गुण छाड़िले बाट तुलसी त्रिपुरा सुंदरी आसी विष्णु को नेला बरी वैकुंठ भुवने प्रवेश देखी कोपित से पुरुष मानव विष्णु अटेही एठाकू आनिल कि पाई आंभर साप तुही पाओ त्रय पाव छ तले थाओ से विष्णु ब्रह्मे लीन हेला तलरे त्रिपुरा रहिला सत्य जुगरे सत्यवती त्रेतया जुगरे मालती द्वापर जुगे वृंदावती कृष्ण कंदरे से जुवती ए कली जुगरे तुलसी वृक्ष रूपरे अंग दिशी गोविंद ए कली जुगरे ताकू रोपिले द्वारे द्वारे तुलसी सेवा न जानिले सेवारे द्रोहकारी हेले त्रिपुरा माता ताकू बोली त्रिवेढ़ा पुली जल ढाली शिरे ढालिले नेई जल बही आसिला तार मूल पाद उदक घेनी थोके भक्षण करी निज मुखे से कथा उचित प्रमाण आवर कले विभीषण तापत्र पुष्प को छिंडाई छागल मेंढा प्राय खाई छागल जेन्हे चरे पत्र अंगता करे छिन्न छत्र विष्णु पराए सेवा करे ताहस्त गोड़ छिंडाइले बखिले तुंडरे पुराई चुंबिले
ଦନ୍ତରେ ଲଗାଇ। ତେଣୁ ବହୁତ ହେଲା ଦ୍ରୋହ ଶୁଣନ୍ତୁ ଅବଧୂତ ପୁଅ। ମୁଖେ ଭକ୍ଷଣ ତାକୁ କଲେ ଗୃହ ଦୁଆରେ ଉଦ୍ଗାରିଲେ। ସେ ଅଷ୍ଟେ ବିଷ୍ଣୁଙ୍କ ଘରଣୀ ଧର୍ମକୁ ହୋଇଲା ସେ ହାନି। ତେଣୁ ହୋଇଲେ ମହାପାପୀ ତୁଳସୀ ଗୃହେ ଗୃହେ ରୋପି। ତା ସେବା ଭକ୍ତି ନ ଜାଣିଲେ ଅନ୍ୟାୟ ମତ ଆଚରିଲେ। ସର୍ବେ ଚଳିଲେ ସେହି ପଥେ ଷାଠକର ମୋର ସଙ୍ଗତେ। ବେଦ ବଚନ ନ ମାନିଲେ ବିହିତ କର୍ମେ ନ ଚାଲିଲେ। ଯାହାକୁ ଦେଉ ସେ ବି ଥାଇ ଅଙ୍ଗୁଳି ମାଂସ କାଟି ଖାଇ। ପୟର ଅଙ୍ଗୁଷ୍ଠି ତାହାର ଛେଦିଲେ ଦୋଷ ହିଁ ଅପାର। ଶୁଣ ଗୋବିନ୍ଦ ଦାସ ବାବା ଅତିଥି ଯେ ମନ୍ତେ ପୂଜିବା। ପାଦ ଉଦକ ଦେବେ ପାଇ ସେ ପ୍ରାଣୀ ମୁକ ତିଲ ଭଇ। ପିଣ୍ଡ ପରାଣ ତା କାରଣ ସତ୍ୟାଦି ବାକ୍ୟ ଏ ବଚନ। ତାକୁ ସେବିଲେ ଅର୍ଦ୍ଧଗତି ଦେଇ ନ ପାରେ ଗତି ମୁକ୍ତି। କେବଳ ସେବା ଅଧିମତି ଧର୍ମ ତା ଅଟେ ଫଳଶ୍ରୁତି। ଗୋବିନ୍ଦ କର ତୁ ବିବେକ ତୁଳସୀ ବୋଲି ଯେଉଁ ବୃକ୍ଷ। ତୁ ଯେବେ ପଚାରିଲୁ ମୋତେ ଫେରି ମୁଁ କହି ଦେବି ତୋତେ। ତୁଳସୀ ବୃକ୍ଷ ଯାକୁ କହି ଉଲଟ ତରୁ ସେ ବୋলাই। ମାତାର ରଜ ଏକ ରତି ପିତାର ବୀଜ ଦୁଇ ରତି। ତ୍ରୟ ବୀଜଟି ବୋଲାଇଲା ତ୍ରିପୁର ବ୍ରହ୍ମାଣ୍ଡ ରଚିଲା। ତ୍ରିଗୁଣ ସତ ରଜତମ ତ୍ରୟ ଦେବଟି ବୋଲି ଜାଣ। ସେ ତିନି ଏକ ଅଙ୍ଗ ହେବେ ତ୍ରିପୁରା ନାମକୁ ବହିବେ। ତିନି ପୁରକୁ ତ୍ରୟ ଦେବ ସର୍ଜନା ପାଦେ ହେଲେ ଯୋଗ। ବୁଝ ଗୋବିନ୍ଦ ମନ ଦେଦି ମାତାର ରଜ ସରରତି। ପିତାର ବାର ରତି ହେଲା ରସାଙ୍ଗ ଜଳରେ ମିଶିଲା। ସରରତି ଯେ ଏକ ବିନ୍ଦୁ ସେ ବୋଲାଇଲା ସପ୍ତ ସିନ୍ଧୁ। ଆଉ 11 ଭାଗ ଥିଲା ତହିଁରୁ ଭାଗେ ଲୀନ ହେଲା। 10ରୁ 10 ଭାଗ କହି ଦଶମ ପୃଥି ସେ ବୋলাই। ତୁମନେ ଶୁଣ ସିଏ ବାବା ତୁଳସୀ ବୃକ୍ଷ ହିଁ ଯେ ଲେଖା। ଗର୍ଭରେ ରଜ ଜନମିଲା 14 ରତି ବୋଲାଇଲା। ପିତାର ବୀଜ 9 ରତି ମିଶି ଏକାନ୍ତ ବର୍ଣ୍ଣ ମୂର୍ତ୍ତି। ସେ ମୂଳ 14 ରତିରେ ତୁଳଇ ଧର୍ମ ନିକିତିରେ। ବୀଜ 24 ଭାଗ କହି ରଜ 20ଟି ଭାଗ ନେଇ। 24 ମିଶାଇ ତୁଳିଲା ନିକିତିରେ ନେଇ। ରଜ 50 ଭାଗ ହେଲା ବିନ୍ଦୁ 40 ଭାଗ ହେଲା। ତୁଳିଲା ଧର୍ମ ନିକିତିରେ ମିଶାଇ ଏକାନ୍ତ ଭାବରେ। ତହୁଁ ହୋଇଲା କିଛି ହୁଣା ସେ ପୁଣି ନ ପଡ଼ିଲା ଜଣା। ଶୁଣ ଗୋବିନ୍ଦ ମନ ଦେଇ ଅପୂର୍ବ ଚରିତଟି ଏହି। ପଦ୍ମରୁ ରଜ ଜନମିଲା 60 ରତି ଭାଗ ହେଲା। 40 ଭାଗ ମୂଳ ବୀଜ ପକାଇ ନିକିତିରେ ରଜ। ପୁଣା ସେ ହୋଇଲା ତହିଁରୁ ତୁଳ ତଉଲ କରୁ କରୁ। ରସର ସାଙ୍ଗ ଲତା ମାର୍ଗ ବଢିଲା 64 ଭାଗ। 60 4 ଭାଗ ହେଲା ଡାହାଣ ନିକିତି ପୁରିଲା। ଶୂନ୍ୟାଦି ମଣ୍ଡଳରୁ ବ୍ରହ୍ମ ଆକାରେ ଧରି ନିଜ ଧର୍ମ। ସେଠାରୁ 8 ଭାଗ ରସି ବୀଜ ଭାଣ୍ଡରେ ଯାଇ ମିଶି। ପବନ ସଂଯୋତି ମୂରତି ବୀଜ 64 ଭାଗ ରତି। ଆଜହୁଁ ସେ ସମ୍ପୂର୍ଣ୍ଣ ହୋଇଲା ବାମ ନିକିତି ପୁରି ଗଲା। ଧର୍ମ ନିକିତିରେ ତୁଳିଲା ରଜ ବୀର୍ଯ୍ୟକୁ ମିଶାଇଲା।
ତୁଳ ପାଲରେ ତାକୁ କଷି ଗଢ଼ିଲା ବସି ଦିବାନିଶି ଏ ପିଣ୍ଡ ଯାବତ ବିଚାର ଗଡ଼ଇ ମାତାର ଗର୍ଭର ତୁଳସୀ ବୃକ୍ଷ ଯେ ହୋଇଲା ଏ ନିଜ ଦେହକୁ କହିଲା ଏ ନିଜ ଦେହକୁ କହିଲା ଏ ପ୍ରକାରେ ତୁଳସୀ ବୃକ୍ଷ ଗୋବିନ୍ଦ କର ତୁ ବିବେକ ବୀର୍ଯ୍ୟ ରଜକୁ ତୁଳି ନେଲା ତୁଳସୀ ବୃକ୍ଷକୁ ରୋପିଲା ଏହି ବୃକ୍ଷକୁ ସେବା କର ବୃଥାରେ ଭ୍ରମଣ ନ କର ୟାକୁ ସେବିଲେ ଫଳ ପାଇ ଗତି ମୁକତି ଟିଲ ଭଇ ଏହି ମାର୍ଗରେ ପୁଣ୍ୟ ଅଛି ଅନ୍ୟରେ ନ ପାଇଟି କିଛି ଯେ ବୃକ୍ଷ ଭାସୁଛି ବଚନ ସେହିଟି ଅଟେ ନାରାୟଣ ଏଠାରୁ ସରେ ବ୍ରହ୍ମ ଜ୍ଞାନ ଗୋବିନ୍ଦ ହେତୁ କରି ଜାଣ ଅଷ୍ଟ ଦେବତା ଅଟେ ଏହି ୟାକୁ ସେବିଲେ ସ୍ୱର୍ଗେ ଯାଇ ଗୋବିନ୍ଦ ନୁହନ୍ତୁ ଅପ୍ରତେ ନିଶ୍ଚୟ କହିଲି ମୁଁ ତୋତେ କୋଟି ତପସ୍ୟାରେ ଜନମ ଦୁର୍ଲଭ ଅଙ୍ଗ ଏହୁ ଜାଣ ଦୁର୍ଲଭ ଅଙ୍ଗ ଏହୁ ଜାଣ ଦୁର୍ଲଭ ଅଙ୍ଗ ଏହୁ ଜାଣ ଏଠାରୁ ସରିଅଛି ବୁଦ୍ଧି କିସ କରିବୁ ଯୋଗ ସାଧି ଏ ପାଦ ତଳେ ସର୍ବତୀର୍ଥ ଦର୍ଶନ କଲେ ହେବୁ ମୁକ୍ତ ଦେହରେ କର ତୁ ଗୋଚର ଦେଖିବୁ ଶପଥ ସାଗର ଲବଣ ଇକ୍ଷୁସୁରା ସର୍ପି ଦଧି ଦୁଗ୍ଧ ଯେ ଜଳ ବ୍ୟାପୀ ପାଳ ତୁ ମୋ ବଚନ ଘେନି ଦେଖିବୁ ସକଳ মেদিনী বহি যাଉଛି গঙ্গাধর সে ঘাটে স্নান তু কর ଅଛି ପ୍ରତିମା ଲିଙ୍ଗ ଜାଣ ଏ ଘରେ କରନ୍ତୁ ଦର୍ଶନ ଦେହରେ ସଭିଙ୍କୁ ଚିହ୍ନିବୁ ନିଶ୍ଚୟ ମୁକତି ଲଭିବୁ ତୁଳସୀ କାଠ ନ ପିନ୍ଧିଲେ ପଶିବୁ ଅଭୟ ବ୍ରହ୍ମରେ ତୁଳସୀ କଣ୍ଠ ଯାହା କହି ଶୁଣ ଗୋବିନ୍ଦ ମନ ଦେଇ ଶୁଷ୍କ କାଠକୁ ଗଳେ ଭରି ଜ୍ୟୋତିବେ ସରେ ଦିଗାମ୍ବରୀ ଜପୁ ଯେ ଥାନ୍ତି ଶୁଷ୍କ ଆଡ଼ ତତ୍ତ୍ୱ ନ ଜାଣି ମୂଢ଼ ରାଢ଼ ଜଗତେ ଆରମ୍ଭ ଦେଖାନ୍ତି ପ୍ରାଣୀମାନଙ୍କୁ ଭଣ୍ଡୁଥାନ୍ତି ତହିଁରେ ନାହିଁ ବ୍ରହ୍ମ ଜ୍ଞାନ ଗୋବିନ୍ଦ ସାବଧାନେ ଶୁଣ ଗୋବିନ୍ଦ ସାବଧାନେ ଶୁଣ ମାଳା ଜପିଲେ ମୁକ୍ତି ନାହିଁ ସ୍ୱରୂପ ଆମ୍ଭେ ଦେଲୁ କହି ତୁଳସୀ ବୃକ୍ଷ ଯେହୁ ମୋର ଖୁଣ୍ଟିଲେ ବହି ରୁଧିର ଖୁଣ୍ଟିଲେ ବହି ରୁଧିର ଖୁଣ୍ଟିଲେ ବହି ରୁଧିର ସେ ମାଳ ଜପିଲେ ମୁକଟ ହେବୁ ବୈକୁଣ୍ଠ ପରାପତ কণ্ঠ ঘটিকা কণ্ঠ তোটে নাম মিশাই দেহু রটে জ্যোতি নাম ব্রহ্মটি কণ্ঠি ধর্ম মিশাই জপ রটি অরূপ নাদি সে মূল গন্থি রখিছি মাଳ মাଳ বাম ডাহাণ চৌপায়ে কণ্ঠির তেজ আলোময়ে সে কণ্ঠি কর তু ভজন অলেখ ব্রহ্মে বুলিন সেঠারে জন্ম মৃত্যু নাহি অমরা অপরা সে ভূই ক্ষুধা তৃষা দে নবাধই কামনা কল্পনা ন থাই ସେହି ସ୍ଥାନକୁ କର ଧ୍ୟାନ ସେ ପ୍ରଭୁ ପୂର୍ଣ୍ଣ ବ୍ରହ୍ମ ଜ୍ଞାନ ସୁଜନେ ଶୁଣ ମନ ଦେଇ ଶ୍ରୁତି ନିଷେଧ ଗୀତା ଏହି ଅନାଦି ଗୋବିନ୍ଦ ସମ୍ବାଦ ପଣ୍ଡିତ ଜନଙ୍କର ଭେଦ
যেহু অটঙ্কি সুজ্ঞ সাধু ছাড়ি পিবে সুধা মধু নিষ্কাম সাধু ভক্ত জন এ নামে রুহ রাত্র দিন নিশ্চয় লভিব মুকতি অঙ্গরু হরিব দুর্গতি অঙ্গরু হরিব দুর্গতি অঙ্গরু হরিব দুর্গতি জন্ম মরণ হেব দূর শ্রী গুরু সেবা কর সার সে শিষ্য গুরু পাদগত ভণিলে ভীম রক্ষিত ভণিলে ভীম রক্ষিত হে মহিমা অলেখ অলেখ মহিমা হে মহিমা অলেখ অলেখ মহিমা গুরু অলেখ মহিমা রখ আমি ডাকুଛୁ ପିଲା ବାଳକ ବୁଦ୍ଧି ବିଦ୍ୟା ଦେଇ ସମ୍ଭାଳି ରଖ ଗୁରୁ ଅଲେଖ ଗୁରୁ ଅନାଦି ମହିମା ଗାଦି ତିନି ଭୁବନକୁ ଯାଉଛି ଭେଦି ଗୁରୁ ଅନାଦି ଗୁରୁ ଅଲେଖ ଭଜରେ ଭାଇ ଭଜଲେ ତ ଦୁଃଖ ରହିବ ନାହିଁ ହେ ମହିମା ଅଲେଖ ଅଲେଖ মহিমা হে মহিমা অলেখ অলেখ মহিমা ইতি শ্রী শ্রুতি নিষেধ গীতা সুজন জনহিতা অনাদি গোবিন্দ সংবাদে তুলসী বৃক্ষ বাহ্যমত শরীরার্থ বর্ণনে মালা কণ্ঠী চরিত কথনে নাম পঞ্চম অধ্যায় গুরু পরম ব্রহ্ম মহিমা অলেখ শূন্য প্রভু দয়া করন্তু অখিল জীবকুল রক্ষা করন্তু মহাব্রহ্ম মহিমা অলেখ গুরু দ্বারে যে যাহা জনছি গুহারি বুঝাবনা ହେଉ ମହାପ୍ରଭୁଙ୍କ ଧର୍ମ ଧାମ ଯଶ ରହୁ ଗୁରୁ ପରମ ବ୍ରହ୍ମ ମହିମା ଅଲେଖ সকল প্রাণী হৃদয়ের সতী জানতে সত্যবোধ নিয়ন্ত্রণ সর্ব শুভময় করন্তু গুরু পরম ব্রহ্ম মহিমা অলেখ।